ቁንስጣ መርድእ ዘተየውሃ፣ ቁንስጣ መርድእ ዘተየውሃ በወልደ ያሬድ ደሆኒ እምነ ጽንፈ ባሕር ዋሕድ ረከባ ለቤተ ያሬድ። እገራ ለደብረ ታቦር ብእሲቱ በለው መልአክ። አምጣነ ይሁዳ የሐጽብ እገራ ለደብረ ታቦር ብእሲቱ ወላዲተ ዮሐንስ ታቦር መብዝኂተ ሙሴ ፍኖት። ወላዲተ ዮሐንስ ታቦር መብዝኂተ ሙሴ ፍኖት ለእግርኪ ኢያኃጥአሁ። ኅሩያነ ፌማ አንጋድ ዘመጻእክሙ ኀበ ዘቅዱስ ኵርጓኔ። ኅሩያነ ፌማ አንጋድ ዘመጻእክሙ ኀበ ዘቅዱስ ኵርጓኔ። ዮምሰ ስትዩ ጣዕመ ወይነ ቤተ ያሬድ ቅኔ። አዝማደ ናባል መዋቲ። እምሕይወተ ኬፋ ብጽሑ። ኦ አበውየ ወአኀውየ፣ ኦ አበውየ ወአኀውየ፣ እንቋዕ አብጽሐክሙ ለበዓለ ደብረ ታቦር፣ እግዚኦሙ አምላኮሙ ለዘይበጽሕ እስከ ተብህሎ ፈጠሮ ለቅኔ፣ ዳግመ ፈጠሮ ለቅኔ ሊቀ ሊቃውንት ብርሃነ ኢትዮጵያ ሊቀ ሊቃውንት ቅዱስ ያሬድ ወወልዱ በላዔ መጻሕፍት፣ ወወልዱ በላዔ መጻሕፍት ወማእምረ ኵሉ ወትጉህ መጋቤ አእላፍ ቅዱስ ያሬድ ዘኮነ ምክንያተ ለተጋብኦትነ። እግዝእተ ጽንፈ ባሕር ቅዱስ ዘጠፈረ ሀኬት አልቦቱ። እግዝእተ ጽንፈ ባሕር ቅዱስ ዘጠፈረ ሀኬት አልቦቱ ኢይትፈለጥ እምሕፅነ አቡሁ ፀነስኪዮ ሎቱ በለውማ እባክህ። ኢይትፈለጥ እምሕፅነ አቡሁ ፀነስኪዮ ሎቱ፣ ፀነስኪዮ ሎቱ ለኢትዮጵያ ይደሉ አስቆቅዮታ። ለኢትዮጵያ ይደሉ ኢትዮጵያ አብዝኀት አስቆቅዮታ ወአፈድፈደት እምጥንት። ኢትዮጵያ አብዝኀት አስቆቅዮታ፣ ኢትዮጵያ አብዝኀት አስቆቅዮታ ወአፈድፈደት እምጥንት እስመ በላዕሌሃ ተንሥኡ ዘኢዮርብዓም ጸላእት በለውማ እባክህ። ዘኢዮርብዓም ጸላእት ትንቢተ አማኑኤል በጽሐ ወተወለጠ ለዘመነ ሙሴ ሥርዓቱ። ትንቢተ አማኑኤል በጽሐ ወተወለጠ ለዘመነ ሙሴ ሥርዓቱ። አምጣነ ይሁዳ የሐጽብ እገራ ለደብረ ታቦር ብእሲቱ በለውማ እባክህ። አምጣነ ይሁዳ የሐጽብ እገራ ለደብረ ታቦር ብእሲቱ ወላዲተ ዮሐንስ ታቦር መብዝኂተ ሙሴ ፍኖት። ወላዲተ ዮሐንስ ታቦር መብዝኂተ ሙሴ ፍኖት ለእግርኪ ኢያኃጥአሁ ይሁዳ ዕቅፍት በለውማ። ለእግርኪ ኢያኃጥአሁ ይሁዳ ዕቅፍት እስመ ለከዋዊ እግርኪ አድከሞ ምስጢረ ልቡና ዑደት በለው እንጂ። እናት ደብረ ታቦር አለች እየተሰቃየች በፍዳ። እናት ደብረ ታቦር አለች እየተሰቃየች በፍዳ፣ እግሯ ላይ ወጥቶባታልና ኪንታሮት ይሁዳ በለውማ እባክህ። እግሯ ላይ ወጥቶባታልና ኪንታሮት ይሁዳ። በኑሮ ውድነት ኤልያስ የከፋ ራሷ እየዞረ ተናዳ በለውማ እባክህ። ከራሱ ላይ ተሰቀለ። ራሷ እየዞረ ተናዳ። ሰዓት ስለሌለ ወደ ላይ እሄዳለሁ ማለት ነው። ወልደ ያሬድ ኢየሱስ እንተ ኢይትሐተት ባሕርይከ እንበለ ተሀጕሎ ዘፈርዖን ማእዘኒ ወዘንስጥሮስ ተሀጕሎ። ወልደ ያሬድ ኢየሱስ እንተ ኢይትሐተት ባሕርይከ እንበለ ተሀጕሎ ዘፈርዖን ማእዘኒ ወዘንስጥሮስ ተሀጕሎ በአኀው ሐዋርያቲከ አጠየቀ ኵሎ። በአኀው ሐዋርያቲከ አጠየቀ ኵሎ ወእምቀዲሙ ተነግረ በእሉ ነቢያተ ቅኔ ተልዕሎ ለዘያፈደፍድ ተወክሎ ከመ በአቡከ አንተ ሊቀ ጽላሎ ወአቡከ በላዕሌከ ሀሎ። ወአቡከ በላዕሌከ ሀሎ። ባህር ዳር ይነፍሳልና የጨጎዴ ነፋስ ወልደ ያሬድ በጨጎዴ ነፋስ ቅዱስ ቅጠሉ እየረገፈ ያለቀ። ባህር ዳር ይነፍሳልና የጨጎዴ ነፋስ ወልደ ያሬድ በጨጎዴ ነፋስ ቅዱስ ቅጠሉ እየረገፈ ያለቀ። ዋርካ ዛፍ፣ ዋርካ ዛፍ የልብ ስንፍና በኃይሉ ወደቀ። ዋርካ ዛፍ የልብ ስንፍና በኃይሉ ወደቀ። እሱ በመውደቁም እንቅልፍ ቅጠሉ ባህር ዳር ላይ ሆኖ ደረቀ። ስለደረቀና ስለደቀቀ የጨጎዴው ጠቢብ ያሬድ የተራቀቀ ተመራምሮ መውደቁን አወቀ። ዕጹብ ለዘሐተተ ተፈጥሮተ ያዕቆብ አርዌ ምድር ወመኑ የአምር ከመ ቦ ዲበ ያዕቆብ መንክር። ዕጹብ ለዘሐተተ ተፈጥሮተ ያዕቆብ አርዌ ምድር ወመኑ የአምር ከመ ቦ ዲበ ያዕቆብ መንክር ዘተኀብአ ወዘተሰወረ ግርማዊ ምስጢር። እስመ ለአርዌ ምድር ምልክአም ገብራሁ ከመ ይሰሐብ በምድር አምላከ አርሞንኤም ወታቦር ወከመ ኢይንድፎ ገብረ ብዝኀ ተአምር መድኃኒተ መለኮት ምሁር። መድኃኒተ መለኮት ምሁር፣ መድኃኒተ መለኮት ምሁር። ፍታሕ ሊተ እግዚኦ ወተበቀል በቀልየ። መነኮሳተ ደብር ኅድጉ ብሂሎተክሙ እንበለ ዐቅምክሙ ንሕነ እለ ደብረ ታቦር ብፁዓን ወሕገ ፈጣሪ ነአምር ወእምነ ኵሉ ጻድቃን እስመ ትከልእዎ ለይሁዳ። መነኮሳተ ደብር ኅድጉ ብሂሎተክሙ እንበለ ዐቅምክሙ ንሕነ እለ ደብረ ታቦር ብፁዓን ወሕገ ፈጣሪ ነአምር ወእምነ ኵሉ ጻድቃን። እለ ደብረ ታቦር ብፁዓን ወሕገ ፈጣሪ ነአምር ወእምነ ኵሉ ጻድቃን እስመ ትከልእዎ ለይሁዳ። ኢይቀድስ ውስተ ደብርክሙ ይሁዳ ካህን ነው እንጂ። ኢይቀድስ ውስተ ደብርክሙ ይሁዳ ካህን። ቅዳሴ ዘዮሐንስ ለእመ ኢፈደየ በራውረ የዋሄ ልቡና ወጽድቀ እንዘ ኵልክሙ ቅዳሴ ዘዮሐንስ ምሁራን ወእንዘ ዚአሁ ክብረ ኑፋቄ ወእንቲአሁ ሥልጣን ታስተዋርድዎ ለይሁዳ ወከመ ጸላኢ ዘኤርሞን እምታሕተ እግረ ደብር ተገድፈ በዚአክሙ ተምያን ወመልዕልቴክሙ ተቈጥዐ ዘበዘተአምኖ የአምን በለው እንጂ። ወልደ ያሬድ ጣና ሲፈስ ባህር ዳር ከተማ፣ ወልደ ያሬድ ጣና ሲፈስ ባህር ዳር ከተማ ትረሰርሳለች በደንብ የተማሪ ጓሮ ስነ ልቡና፣ ትለመልማለች ደግሞም የምሁራን ማንጎ ሕሊና ባህር ዳር ከተማ ይጎርፋልና። ለዓለም ቅርስ ሆኖ ያለ ወልደ ያሬድ ጣና፣ ለዓለም ቅርስ ሆኖ ያለ ወልደ ያሬድ ጣና ስለ ስፋቱና ስለ ጥራቱ ትመሰክራለች ጎንደር እንደምትመሰክር ጨጎዴ ሐና። በወጣትነቱም ያልተጠቀመ የንስጥሮስ ወጣት ስንፍና ሲሳለቅ ይውላል ያለመጠኑ በሊቃውንት እናት ጉባኤ ቃና። ከልቧም አታዝን ትንሽ በሷ ቢስቅና ቢዝናና ዘመኑ ሲለወጥ እንደ ተረቱ አመድ በዶቄት ይስቃልና በለው እንጂ። ዘመኑ ሲለወጥ እንደ ተረቱ አመድ በዶቄት ይስቃልና። ምስጢረ ሥላሴ 1። አኀወ ቅንያት እመኑ መልዕልተ አቡየ፣ አኀወ ቅንያት እመኑ መልዕልተ አቡየ ወእመኑ ብየ እንዘ አነ ቀዳማዊ ይቤሎሙ ወልድ ዘድንቅዋነ ማሕየዊ ለሐዋርያት አኀወ ቅኔ ነው እንጂ። አኀወ ቅንያት እመኑ መልዕልተ አቡየ ወእመኑ ብየ እንዘ አነ ቀዳማዊ ይቤሎሙ ወልድ ዘድንቅዋነ ማሕየዊ ለሐዋርያት አኀወ ቅኔ። ወኢትክሉ አእምሮ ትርጓሜ ፍናየ ግርማዊ፣ ወኢትክሉ አእምሮ ትርጓሜ ፍናየ ግርማዊ፣ ወእመ ኢያእመርነ ፍኖተከ በእፎ ነአምር ፍኖተ አቡከ ሰማያዊ። አመ ይቤልዎ ይቤሎሙ ኀበ አቡየ ላዕላዊ ወኀበ አቡክሙ አዐርግ ወምዕራፈ ቅኔ አስተዳላዊ። እመ ላዕላዊ አቡየ ወእመ አነ ታሕታዊ እስመ ፍና ሕይወት ዘፈነወኒ ወፍኖተ ሕይወት ዘተፈናዊ በለው እንጂ። እስመ ፍና ሕይወት ዘፈነወኒ ወፍኖተ ሕይወት ዘተፈናዊ። ወልደ ያሬድ፣ ወልደ ያሬድ ሁሌ ይኖራሉ ስንቶች እየተደነቁ፣ ሁሌ ይኖራሉ ስንቶች እየተደነቁ፣ ወደ ጨጎዴ ቤት ቅዱስ አሻግረው ሲመለከቱ፣ የጨጎዴው ጠቢብ ያሬድ ሲነገር የሚኖር ብልሃቱ ከሠራው በኋላ በደንብ አድርጎ ውሰድማ። ሁሌ ይኖራሉ ስንቶች እየተደነቁ፣ ወደ ጨጎዴ ቤት ቅዱስ አሻግረው ሲመለከቱ፣ የጨጎዴው ጠቢብ ያሬድ ሲነገር የሚኖር ብልሃቱ ከሠራው በኋላ በደንብ አድርጎ በቀለም አሸብርቋልና ወልደ ያሬድ ቤቱ፣ በቀለም አሸብርቋልና ወልደ ያሬድ ቤቱ የሰው ዓይንንም ይስባልና የጨጎዴው ሕንጻ ቅዱስ ጥሩ ቀለምን በመቀባቱ ወደ ትልቅ ሕንጻም ወልደ ያሬድ በጣም የረዘመ ቁመቱ አይወጣም ማንም ደካማ በጣም ረዝሞ በመሰራቱ የጨጎዴው ሕንጻ ከጥሩ ቀለሙም ብዛት ያንጸባርቃል ውበቱ በዲዛይን ምሂ ቅኔ ዘረፋ ባህር ዳር ከተማ። በዲዛይን ምሂ ቅኔ ዘረፋ ባህር ዳር ከተማ የለም አይነቱ። ማእምረ ዜማሃ ለታቦር ሊቀ ደብረ ሙሴ፣ ማእምረ ዜማሃ ለታቦር ሊቀ ደብረ ሙሴ፣ በይነ ምንት ትትኔፋሕ ወትትኬበር በይነ ምንት እንዘ ውስተ መሬት ይከውን ተፈጥሮትከ ፍርሃት እስመ ከመ ኤልያስ መሰለከ በለውማ እባክህ። ማእምረ በለውማ እባክህ። ማእመረ ዜማሃ ለታቦር ሊቀ ደብረ ሙሴ በይነ ምንት ትትኔፋሕ ወትትኬበር በይነ ምንት እንዘ ውስተ መሬት ይከውን ተፈጥሮትከ ፍርሃት እስመ ከመ ኤልያስ መሰለከ ዘወረድከ እምዘኢነጸራ ይሁዳ ገነት። ዘወረድከ እምዘኢነጸራ ይሁዳ ገነት። ወእንዘ ከንቱ ተፈጥሮትከ፣ ወእንዘ ከንቱ ተፈጥሮትከ እምአእምሮ ዜማ ዘታቦር ኢታስተሐቅራ ለመሬት ወአስተርኢ ለመኑመ እንዘ ለሊከ ትሑት ከመ ሰብአ ኂሩት ዘኤልያስ ወከመ ዘሙሴ ሰብአ ኂሩት። እስመ ከመ ዮሐንስ አንተ ኢያንበልብልከ ለከ፣ ኢያንበልብልከ እሳት ነያ ተዐቅበከ ገነት ብርሃናዊት። በጎጃም ገበሬ ቅዱስ ጎጃም ተትረፍርፎ፣ በጎጃም ገበሬ ቅዱስ ጎጃም ተትረፍርፎ የተመረተውን ጎጃም የአባቶች ቅኔ ነጭ ሽምብራ ትረከበዋለች ጎንደር በጨጎዴ ሚዛን ምርመራ ሽሮ ፋብሪካንም የግዕዝ ቋንቋ። በለውማ እባክህ። ይበለውማ እባክህ። የተመረተውን ጎጃም በጎጃም ገበሬ ቅዱስ ጎጃም ተትረፍርፎ የተመረተውን ጎጃም የአባቶች ቅኔ ነጭ ሽምብራ ትረከበዋለች ጎንደር በጨጎዴ ሚዛን ምርመራ፣ በወለጋ ሚዛን ምርመራ ሽሮ ፋብሪካንም የግዕዝ ቋንቋ። ከፈተች እሱን ተረክባ እማሆይ ዋሸራ። በለውማ እባክህ። ከፈተች እሱን ተረክባ እማሆይ ዋሸራ ይረከቡታልም እንደ ዲማና እንደ ሰከላህት አገው እምየ ሸዋና እምየ ቋራ። በአማራ ሳይንትም የወሎ ቆንጆ ጣዕሙና ጥራቱ ሲወራ በኮንትሮባንድ ቤተ ያሬድ ተሸጋገረ ወደ ኤርትራ። ተሸጋገረ ወደ ኤርትራ። ቤተ ያሬድ ውስጥ የተለያየ ብሔር ተማሪና የተለያየ ቋንቋ ተናጋሪ ስለሚገኝ ነው። ከዚህም አልፎ እስከ ውጭ እስከ ኤርትራ ድረስ እየመጡ ፍሬያማ እየሆኑ ይወጣሉ ማለት ነው። በጎጃም ገበሬ በኮንትሮባንድ ቤተ ያሬድ ተሸጋገረ ወደ ኤርትራ። ደቡብ ክልልና ትግሬም ይከፋፈሉታል በጋራ ሽምብራ ቅኔ ይጣፍጣልና በትርጓሜ ቅመም ወጡ ሲሰራ። ኦ አቡነ ሰማየ ጨጎዴ፣ ኦ አቡነ ሰማየ ጨጎዴ ዘእምነዊኆታ ኢትክል ኪያከ ትወስን ማእመረ ኅቡአት ወልድከ በዘትረቅቅ ሥልጣን አስተኀፍሮ ለጸላኢነ። ኦ አቡነ ሰማየ ጨጎዴ ዘእምነዊኆታ ኢትክል ኪያከ ትወስን ማእመረ ኅቡአት ወልድከ በዘትረቅቅ ሥልጣን አስተኀፍሮ ለጸላኢነ። ይበለውማ እባክህ። ኦ አቡነ ሰማየ ጨጎዴ ዘእምነዊኆታ ኢትክል ኪያከ ትወስን ማእመረ ኅቡአት ወልድከ በዘትረቅቅ ሥልጣን አስተኀፍሮ ለጸላኢነ ወተፈትሑ እመሥገርተ ከንቱ ቅንያት ሙታን ነው እንጂ። ወተፈትሑ እመሥገርተ ከንቱ ቅንያት ሙታን ወከመ የማነከ ወኃይለከ ወምክረ ሕሊናከ ኮነ አኀው ቤተ ያሬድ ነአምን ተጠየቅነሂ ከመ አልብከ ዘአስማንድዮስ ተምያን እስመ በረድኤትከ አመስጥሮ ይትነሥኡ ግዱፋን ወእለ ውስተ ሰርብ ሀኬት ይትመነደቡ መድኅን ወህየንተ ኩሉ ንሴብሐከ አግብርቲከ ብዙኃን። በለውማ። ወስብሐት ለእግዚአብሔር። ቁንስጣ መርድእ ዘተየውሃ፣ ቁንስጣ መርድእ ዘተየውሃ በወልደ ያሬድ ደሆኒ እምነ ጽንፈ ባሕር ዋሒድ ረከባ ለቤተ ያሬድ እሌኒ። በለው። ቁንስጣ መርድእ ዘተየውሃ በወልደ ያሬድ ደሆኒ እምነ ጽንፈ ባሕር ዋሒድ ረከባ ለቤተ ያሬድ ለቅኔ ያሬድ እሌኒ። ምሁራነ ያሬድ ይብሉ ምስፍና ወልደ ያሬድ ዮዳ ኢይወፅእ እምነ ማዕበሉ ለምስጢር ይሁዳ ብሎ መጣ። የጎጃም ገበሬ ተምች ምስጢር ሥላሴን ማሽላ አይዘራም ካልተበጠበጠ ወልደ ያሬድ ጠላ ብሎ መጣ። የጎጃም ገበሬ ተምች ምስጢር ሥላሴን ባቄላ አያጭድም አይዘራም ካልተጠነሰሰ ወልደ ያሬድ ጠላ ትለው። ይቃርሑ አበ መንገኒቀ የርሞን ከንቱ ኤልያስ በላዕሉ ወሙሴ በታሕቱ። እንዘ ቀትለ ብርሃን፣ እንዘ ቀትለ ብርሃን ተንሥአ በዘቦ ለደብረ ታቦር ማይበብቱ። አንድ ሙሉ ቤትን ተምች ልታደርግ አትችልም በወኔ ከቅዱስ ካላስቀበርክማ ጸሳቤ ቅኔ። አንድ ሙሉ ቤትን ተምች ልታደርግ አትችልም በወኔ ከቅዱስ ካላስቀበርክማ ጸሳቤ ቅኔ። ጎንበስ ቀና ብለህ አንተም ተምች ለሁሉ በቤተ ያሬድ ውሳኔ ብለው። መርድአ መቃብር ምልክአም ወመርድአ ሰማይ፣ ወመርድአ ሰማይ ኤልያስ ምሁራነ ዮሐንስ አድራስ ቀስሙ። እመ ምዕረ እሉ ነበቡ መለኮተ ቅኔሆሙ በዘደብረ ታቦር ጠል ወበደመና ረቂቅ ከመ ቀመሩ ቀዲሙ። ውሉደ አላቲኖን ካልአን፣ ውሉደ አላቲኖን ካልአን ኀበ ዚአሆሙ ጸልኡ እምዚአሆሙ ዐመፃ። ውሉደ አማኑኤል፣ ውሉደ አላቲኖን ካልአን ኀበ ዚአሆሙ ጸልኡ እምዚአሆሙ ዐመፃ እስመ ገብረ በስመ እጓሉ ደብረ ታቦር ሕንጻ። ወወልዶ ሰከዩ ለደብረ ታቦር አብያጻ እንዘ ለሊሆሙ ይብሉ በቤተ ፋጻ የሀበነ ዘኤልያስ ፋጻ ብለው ማለት ነው። የሀበነ፣ እንዘ ለሊሆሙ ይብሉ በቤተ ፋጻ የሀበነ ዘኤልያስ ሞጻ ነው። ወልደ ያሬድ በላይ ዘለቀ የከፋ ጣሊያንን ኢያእምሮ ያሰድብ ነበር ሁሌም እያለ እስካለች ድረስ ሕይወቴ ጎጃምን አይረግጣትም እኮ ብሬያል ጠላቴ ብለው፣ ብሬያል ጠላቴ። ካስማማ ወዲያ ቅዱስ ወበላይ ዘለቀ አባቴ ምስጢር አገሩን የማዕበል ፈንቴ በኃይለ ሥላሴ ካህን መምህረ ጳርቴ ተሰቃየ ከመ ዝናቡቴ ትለው። ወልደ ያሬድ በላይ ዘለቀ የከፋ ጣሊያንን ኢያእምሮ፣ የከፋ ጣሊያንን ኢያእምሮ ያሰድብ ነበረ ሁሌም እያለ፣ ያሰድብ ነበረ ሁሌም እያለ እስካለች ድረስ ሕይወቴ ጎጃምን አይረግጣትም እኮ ብሬያል ጠላቴ። ካስማማ ወዲያም ቅዱስ በላይ ዘለቀ አባቴ ምስጢር አገሩን የማዕበል ፈንቴ በኃይለ ሥላሴ ካህን መምህረ ጳርቴ ተሰቃየ ወልድ ከመ ዝናቡቴ። ውሳጤ ደብረ ታቦር፣ ውሳጤ ደብረ ታቦር የሐዝኑ ሙሴ ኤልያስ ለደብረ ታቦር አራሁ በውስተ አሐቲ ደብረ ታቦር እስመ መጽአ ንጉሠ ደመና ዘይትበሃል ናሁ፣ ዘይትበሃል ናሁ ዘዓለመ ብርሃን ይትበሃል አብ ኀበ ይመጽእ በጋቢሁ ወመንገሌሆሙ ሎሙ መንገኒቀላሁ። ነገሥቶሙ ሎሙ ከመ ነበሩ ቃረቡ ወመንገሌሆሙ ሎሙ መንገኒቀላሁ። ምእመናነ ሙሴ ምልክአም እንዘ ይደክሙ ወርቀ መንፈስ ቅዱስ ስውረ ያወፅኡ ኢያሪሆ ዘምእመነ ኩሉ ሰወረ ወርቀ መንፈስ ቅዱስ አፍትሖ፣ ወርቀ መንፈስ ቅዱስ አፍትሖ። ትጨርስና ላለ ወርቀ መንፈስ ቅዱስ አፍትሖ በበሊሕ አላቲኖን መጥባሕቶሙ እንዘ የሐርዶ መቃብረ ደርሆ። መለኮተ ደርሆ ዘለእለ ሔዋን አነስትያ በበዕለቱ ትገድፍ ሞተ አቤል አንቆቅሖ። ለምልክአምሂ ምእመናኒሁ ነዳያነ ዘቦ ተዳሆ አፍአ ደብረ ታቦር አምልኡ በወርቀ ጰራቅሊጦስ ቅንጽራሆ። ወርቀ ጰራቅሊጦስ ናዳም ከመ አምጽኡ ተጽራሆ፣ ተጽራሆ ወርቀ ጰራቅሊጦስ ወለሊጦሙ በብሩረ ዮሐንስ ቅንጽራሆ፣ በብሩረ ዮሐንስ አብጥልማሆ። የጎጃሙ መሪ አብርሃም እየተደሰተ ብለው በአባታችን፣ የጎጃሙ መሪ አብርሃም እየተደሰተ ያስመርቅ ነበረ ሁሌም አስፋልት መንገድን ጉባኤ ቃና እምነ ሐተታ ጎሆኤል እስከ ሰልሞን ልቡና አስፋልት መንገድን ጉባኤ ቃና በጥበብ ሰርቶ ሰጥቷልና ወልደ ያሬድ ቻይና። በጥበብ ሰርቶ ሰጥቷልና ወልደ ያሬድ ቻይና። ያማረ ጥበብን ፍቱን ጥበብን የተቀበለ ካማረው ፈረንጅ ያሬድ ተወልዶ ያደገው ጨወደ ሐና። ተወልዶ ያደገው ጨወደ ሐና። ኧረ ሾፌርሂ ቆሎ ተማሪ በጉባኤ ቃና ጎዳና ቀለም ወድስን ሲኖ መኪና አብረከረከ ያለ ስንፍና። አብረከረከ ያለ ስንፍና። ካቀረበው ወዲያ ቅዱስ ቃለ መወድስን መኪና፣ ቃለ መወድስን መኪና ዜማ ፈረሱን እያብረከረከ ዜማ ፈረሱን አስቀመጠና በቤተ ጉባኤ ገጠር ያለምንም ነገር ፈተና ዜማ ፈረሱን እያብረከረከ ዜማ ፈረሱን አስቀመጠና። ቃልየ አጽምእ እግዚኦ ወለቡ ጽራኅየ። ኅሩያነ ፌማ አንጋድ ዘመጻእክሙ ኀበ ዘቅዱስ ኵርጓኔ። ኅሩያነ ፌማ አንጋድ ዘመጻእክሙ ኀበ ዘቅዱስ ኵርጓኔ። ዮምሳ ስትዩ ጣዕመ ወይነ ቤተ ያሬድ ቅኔ። ዮምሳ ስትዩ ጣዕመ ወይነ ቤተ ያሬድ ቅኔ። ወልደ ባሕርየ ያሬድ ለከ ወለአቡከ ስብሐተ ዮሐንስ ፌማ። ወልደ ባሕርየ ያሬድ ለከ ወለአቡከ ስብሐተ ዮሐንስ ፌማ እስመ ሰማያት ምስጢር ወቅኔ በትእዛዝክሙ ቆማ። እስመ ሰማያት ምስጢር ወቅኔ በትእዛዝክሙ ቆማ። ረቢ ላዕሌከ፣ ረቢ ላዕሌከ በበዕለቱ እንበለ ወኢምንት ምጣኔ። መርሐ ጉባኤ ላዕሌከ በበዕለቱ እንበለ ወኢምንት ምጣኔ። ሚ ይበዝኅ መፍርሂ ግርማ ሞገስከ ቅኔ። ሚ ይበዝኅ መፍርሂ ግርማ ሞገስከ ቅኔ። ወልደ አምላከ ጉባኤ ቅዱስ ዘለብእሴ ምስጢር ፈጠሮ። አምላከ ጉባኤ ቅዱስ ዘለብእሴ ምስጢር ፈጠሮ ለውእቱ እንዘ ይሴብሖ ከመ ይረስ ክብሮ። ለቅዱስ እንዘ ይሴብሖ ከመ ይረስ ክብሮ። ሙሴ ዜናከ ኢይትአመን ቅድመ ሕዛበ ለታሕት። ሙሴ ዜናከ ኢይትአመን ቅድመ ሕዛበ ለታሕት ኀበ ገጽከ ለከ መብርሂ እስመ ልብከ መቅበርት። አምላኪየ፣ አምላኪየ እገይስ ኀቤከ። ለሰማዕያን ኵሎሙ ዘበዘወልደ ያሬድ ዐውድ። ለሰማዕያን ኵሎሙ ዘበዘወልደ ያሬድ ዐውድ ይተረጐም መጽሐፈ ሐተታ በብእሲት ወእድ እስመ ኢሀሎ ሥልጣን ዘጾታ በዐውደ እንተ ያሬድ ወልድ። መራሔ ሙሴ፣ መራሔ ሙሴ፣ መራሔ ሙሴ ላዕሌከ፣ መራሔ ሙሴ ኢትቅብጽ ተስፋ ምስጢራት እስፍንቱ። መራሔ ሙሴ ኢትቅብጽ ተስፋ ምስጢራት እስፍንቱ ኤልያስ በላዕሉ ወሙሴ በታሕቱ። ለእመ ተንሥኡ ብከ ወእሉ እመ ኪያከ ዐገቱ። ለእመ ተንሥኡ ብከ ወእሉ እመ ኪያከ ዐገቱ። ሙሴ ኀደገ አምላከ ታቦር ዘምሮ። ሙሴ ዘንግዐ አምላከ ታቦር ዘምሮ ምልክዓም እስመ ኢኀደገ ዘቀደመ ግብሮ። አምልኮተ መቅበርት ለአቤል ግልፎሁ እንተ ልበ ምልክዓም ሠምሮ። አምልኮተ መቅበርት ለአቤል ግልፎሁ እንተ ልበ ምልክዓም ሠምሮ። እግዚኦ ሚ በዝኁ እለ ይሣቅዩኒ ብዙኃን ቆሙ ላዕሌየ ብዙኃን ይቤልዋ ለነፍስየ። አመስጥሮ ቅኔ እግዚእ ዘአስተኀለፈ ዮም ሕገ ዘያሬድ ብያኔ። እምእደወ ያሬድ ትቅድም ብእሲተ ቅኔ ዘበክዋኔ። ኀበ አመስጥሮ ቅኔ እስመ ጊዜ ያሬድ ኮነ ዕለተ አንስት ዘቅኔ። ለእግዚአብሔር ምድር በምልዓ ዓለምኒ ወኵሎሙ እለ ይነብሩ ውስቴታ። ማኅፀነ ቤተ ያሬድ ማርያም ሚ ቡርክት እስመ በጥበቡ ሐተታ። ማኅፀነ ቤተ ያሬድ ማርያም ሚ ቡርክት እስመ በጥበቡ ሐተታ ወልደ ያሬድ እግዚአብሔር ኀደረ ውስቴታ። ከመ ያድኅን ዘንተ ሕዝበ ዓለመ ያሬድ ጾታ በምሕረቱ ዓለመ ዘየአኵተ እግዚእነ ዘሀሎ ኤፍራታ። ጨጎዴ ሀና። ይትባረክ እግዚአብሔር አምላከ አበዊነ ስቡሕኒ ውእቱ ወልዑልኒ ውእቱ ለዓለም። ኢሠምሩ ሀልዎቶሙ ምስለ ወልደ አብ አማኑኤል ሙሴ ኤልያስ። ኢሠምሩ ሀልዎቶሙ ምስለ ወልደ አብ አማኑኤል ሙሴ ኤልያስ ወኬፋ፣ ሙሴ ኤልያስ ወኬፋ እንተ ኀደገ እካዮ። ኢሠምሩ ሀልዎቶሙ ምስለ ወልደ አብ አማኑኤል ሙሴ ኤልያስ ወኬፋ እንተ ኀደገ እካዮ ውእቶሙ አምጣነ አምረሩ ለዲዮስ ባሕርዮ ዘበበጊዜሁ ይዌልጥ እልመክኖ ዘበዘታቦር ታርዮ እስከ ተመነዩ ተሌልዮ እምነ አልፋ መሲያስ በአመክንዮ ጸይቀ ልብ ዘጴጥሮስ ሐራዮ። ይእዜ ትስሮ ለገብርከ በሰላም እግዚኦ በከመ አዘዝከ። እሺ። ሚ ልዕልት ደብረ ታቦር፣ ሚ ልዕልት ደብረ ታቦር እምአክብሮታ ፈድፋደ ለእግዚአ ጴጥሮስ ቃሎ። ሚ ቡርክት ደብረ ታቦር እምአክብሮታ ፈድፋደ ለእግዚአ ጴጥሮስ ቃሎ። ቃሎ እስመ እምታሕቱ ወእምላዕሉ ደብረ ታቦር ኀበ ማኅደሪሃ ታስተጋብእ ኵሎ እምነዳያኒሁ ለወልድ ለኵሉ ዘያሌዕሎ ወኵሎ ታከብር እንበለ ታቅልሎ ለመኑመ ሰብእ ዘበደብረ ታቦር ሀሎ ወኵሎ ታከብር እንበለ ታቅልሎ። ፍታሕ ሊተ እግዚኦ ወተበቀል በቀልየ። ወልደ ባሕርየ ያሬድ አብ ከመ ተገፋዕከ፣ ወልደ ባሕርየ ያሬድ አብ ከመ ተሰቀልከ ማእከለ ክልኤቱ ፈያት ጉባኤ ቃና። ወልደ ባሕርየ ያሬድ አብ ከመ ተሰቀልከ ማእከለ ክልኤቱ ፈያት ለአድኅኖ ምስጢር ዓለመ ቅኔ እምድኅረ መጻእከ አንተ መንገለ ዓለም ክዋኔ ነአምን በልቡናነ ሕዝበ ያሬድ ሀለውተ አሐቲ ዘያሬድ ኵርጓኔ። ሕዝበ ያሬድ ሀለውተ አሐቲ ዘያሬድ ኵርጓኔ እምግብርናተ ሊዮን ኢያእምሮ፣ እምግብርናተ ሊዮን ኢያእምሮ በተሰቅሎትከ ለከ እስመ አግዐዝከነ አሐተኔ ወበይነ ብዙኅ መከራከ እንተ አልቦቱ ምጣኔ አርሐቀ እምኔነ እንተ ሰባልዮስ ተመያኔ እስከ ንሰቲ ንሕነ ደመ ዚአከ መድኃኔ ዘምስለ ሥጋከ አመስጥሮ እንተ ያድኅነነ እምኵነኔ፣ ኵነኔ ሰባልዮስ ሊዮስ ዘአፈድፈዱ ምናኔ፣ ዘምስለ ሥጋከ አመስጥሮ እንተ ያድኅነነ እምኵነኔ። ሁሉም ይኮራብህ ቅዱስ ንጉሠ ጉባኤ፣ ሁሉም ይመካብህ ቅዱስ ንጉሠ ጉባኤ፣ ሕዝብህን የምትመራው ሁሌም ያለ ፍርድ ጉድለት ድንቁርና፣ የምትተጋውም ዘወትር እንበለ ምንትኒ ስንፍና፣ ስለ ሕዝቦችህ ሰምና ወርቅ፣ ቅኔ ያሬድ ቀሪ ዘመንህን ኑርልን በጤና። ቅኔ ያሬድ ቀሪ ዘመንህን ኑርልን በጤና። ሀገርህ ቤተ ያሬድ፣ ሀገርህ ቤተ ያሬድ ሰላም እንድትሆን ሁሌም እንዳትጋለጥም ለሙስና፣ ቅዱስምሂ ስላሳደግኸው በሥነ ሥርዓት ዕውቅና፣ ይታዘዛል እኮ ለሴት ልጅ ያከብራታል እኮ ሴት ልጅን ትልቁ ልጅ ጉባኤ ቃና። ከተባረከውም እጅግ ለቤተ ያሬድ ማኅፀና፣ ሥርዓት የለው ልጅ ምስጢረ ቅኔ ይወለዳልም እንደገና። የአምላካችን ያሬድ መልካሙ ፈቃድ ነውና፣ ሥርዓት የለው ልጅ ምስጢረ ቅኔ ይወለዳልም እንደገና። እግዚኦ ስብሐት በጽዮን ወለከ ይትፌኖ ጸሎት በቤተ ያሬድ። መልክአም ምንት ዘአማሰንኮ እምኀበ መለኮት መራሒ እስመ ኀበ ትትቀበር ለከ አንተኬ መቃብርከ ትድሒ። መቃብርከ ትድሒ። የዋሀ ልበ ጴጥሮስ፣ ጴጥሮስ ኢትትኀበቦ ለግርማ መለኮት ብእሲ። የዋሀ ልበ ጴጥሮስ፣ ጴጥሮስ ኢትትኀበቦ ለግርማ መለኮት ብእሲ አምጣነ መለኮት ኪያከ ጸላኢ፣ አምጣነ መለኮት ኪያከ ጸላኢ፣ አምጣነ መለኮት ኪያከ ጸላኢ ወዲቆተከ ኀሣሢ። አምጣነ መለኮት ኪያከ ጸላኢ ወዲቆተከ ኀሣሢ። እትዌዓር አንሰ ጥበቦ ለወልደ ያሬድ ክርስቶስ። እትዌዓር አንሰ ጥበቦ ለወልደ ያሬድ ክርስቶስ አምጣነ ለሊሁ ነኪር በኵሉ ግብረ እደዊሁ ቅዱስ። በበይናቲሆሙ ይብሉ እለ ይነቡ ትንቢተ ያሬድ ክዋኔ። በበይናቲሆሙ ይብሉ እለ ይነቡ ትንቢተ ያሬድ ክዋኔ። በበይናቲሆሙ ይብሉ እለ ይነቡ ትንቢተ ያሬድ ክዋኔ ጽንፈ ባሕር ትማስን በማየ ወልደ ያሬድ ቅኔ ነው። ወደፊት። እምሕይወተ ኬፋ ብጽሑ አዝማደ ናባል መዋቲ። እምነፍሰ ኬፋ ብጽሑ አዝማደ ናባል መዋቲ። እምሕይወተ ኬፋ ብጽሑ አዝማደ ናባል መዋቲ እስመ ጴጥሮስ በዘኢተአምረ መለኮት ፈያቲ ነው። ምስለ አኀዊሁ ተዐግተ እምከሃ ገዳመ ታቦር አሐቲ። ግርማ መለኮት ዘታቦር ሞተ አረጋዊ አፍጠነ ደመ አረጋዊ ኀበ ሰረበ አልባበ ያዕቆብ ስምዖን መኃዛተ ናዝሬት አስተዓጸበ እስመ እለ ያዕቆብ ርእዩ ቀበረ መዋቲ መልክአም ግርማ መለኮት እንዘ ይስሕብ ስሒበ። ግርማ መለኮት ዘታቦር ሞተ አረጋዊ አፍጠነ ደመ አረጋዊ ኀበ ሰረበ አልባበ ያዕቆብ ስምዖን መኃዛተ ናዝሬት አስተዓጸበ እስመ እንዘ ይስሕብ ዝእስኮ ቀበረ መዋቲ መልክአም ግርማ መለኮት ተረክበ። ኢያምሰጡ እለ ጴጥሮስ፣ ኢያምሰጡ እለ ጴጥሮስ ሰራዊቲሃ ለታቦር እሞተ አዶንያስ ሐራ። ኢያምሰጡ እለ ጴጥሮስ ሰራዊቲሃ ለታቦር እሞተ አዶንያስ ሐራ። ኢያምሰጡ እለ ጴጥሮስ ሰራዊቲሃ ለታቦር እሞተ አዶንያስ ሐራ እስመ ወድቁ በእደ ጸርዎሙ መለኮት ሰጲራ ሰራዊቲሃ ለታቦር ዘመታክፍቲሆሙ ጾራ ወላተ ወናባል ጋላን እለ ያገምራ መታክፍቱ ለናባል ነከራ ነው። ኢትትአከል መልክአም ነዳየ ምድረ ናባው ሐዳስዩ ምስለ ዘበመኑመ ሀውክ አንሠኦ ኀበ ዘልዑላን መልዕል። ኢትትአከል መልክአም ነዳየ ምድረ ናባው ሐዳስዩ ምስለ ዘበመኑመ ሀውክ አንሠኦ ኀበ ዘልዑላን መልዕል። ኢትትአከል መልክአም ነዳየ ምድረ ናባው ሐዳስዩ ምስለ ዘበመኑመ ሀውክ አንሥኦ ኀበ ዘልዑላን መልዕል። ጊዜ ደዮስ ግርማ መለኮት ኤልያስ ባዕል አምጣነ ኢመፍትው መፍትወ በዘቦ ንጻሬ አዶንያስ ሣህል ዘምስለ ኤልያስ ትትአከል እንዘ ሙሴ ኀበ ሙሴ ትሄሉ በዘታቀልል ሉዓሌከ መቃብር መርጡል ነው። ሰረገላ ኤልያስ ተሣየጠ፣ ሰረገላ ኤልያስ ተሣየጠ መነኮሰ ገነት ኤልያስ ድኅረ ኤልያስ ዘገበ። ሰረገላ ኤልያስ ተሣየጠ መነኮሰ ገነት ኤልያስ ድኅረ ኤልያስ ዘገበ ርእሰ ደብረ ታቦር አቅሌስያ ርዑሰ እንበለ ምጣኔ መለኮተ ዐስበ። መንፈቀ ሀብተ ጴጥሮስ ጴጥሮስ ዘእምልበ ጴጥሮስ አስተቅረበ በስብከተ አባ ኤልያስ ዘአስተዓጸበ ድንጋጼ ወሀውከ ዘሀገሪተ ናባል ሕዝበ በስብከተ አባ ኤልያስ ዘአስተዓጸበ። ያርብሓ ደብረ ታቦር ጴጥሮስ አመ እርግናሁ። ያርብሓ ደብረ ታቦር ጴጥሮስ አመ እርግናሁ ዘለሀገረ ናባል ቆመ ክብረ ሀገረ ናባል ተጠይቆ። ያርብሓ ደብረ ታቦር ጴጥሮስ አመ እርግናሁ ዘለሀገረ ናባል ቆመ ክብረ ሀገረ ናባል ተጠይቆ። ያርብሓ ደብረ ታቦር ጴጥሮስ አመ እርግናሁ ዘለሀገረ ናባል ቆመ ክብረ ሀገረ ናባል ተጠይቆ እምዘ በገቦሁ ዮሐንስ ሐራ ቴምናይስራ ዐጠቆ ግርማ መለኮት ናይከደዮስ። ያርብሓ መለኮት፣ ያርብሓ ደብረ ታቦር ጴጥሮስ አመ እርግናሁ ዘለሀገረ ናባል ቆመ ክብረ ሀገረ ናባል ተጠይቆ እምዘ በገቦሁ ዮሐንስ ሐራቴ እምናይሥራ አጠቆ ግርማ መለኮት ናይከደዮስ አምሰጠ ኀበ አንኰርኰረ ዲበ ምድር ወዲቆ ነው። ዘተሰልጡ አዶንያስ ናባል ሥልጣነ እለ ናባል አድለቅልቆ ወካልአ ጴጥሮስ መልክአም ዘእንተ ናባል ተጠውቆ አፈድፈደ እምዘ ጸንዐ ቀትለ ደብረ ታቦር ተሰሪቆ ለሀገረ መልክአም ያርብሕ ዘደማስቆ ተማልአ ወገደፈ መልክአም መንገኒቆ። ተማልአ ወገደፈ መልክአም መንገኒቆ ባሕቲቶ ያንጌጊ ውስተ ለኪሶን፣ ባሕቲቶ ያንጌጊ ውስተ ለኪሶን አንጻረ ደብረ ታቦር አንጻረ አርሞንኤም ታቦር ሰናክሬም መለኮት። ባሕቲቶ ያንጌጊ ውስተ ለኪሶን አንጻረ አርሞንኤም ታቦር ሰናክሬም መለኮት እንበለ ዘአትለወ ድኅረ እለ ያዕቆብ ኃይላት ያዕቆብ ስምዖን እንድርያስ። ባሕቲቶ ያንጌጊ ውስተ ለኪሶን አንጻረ አርሞንኤም ታቦር ሰናክሬም መለኮት እንበለ ዘአትለወ ድኅረ እለ ያዕቆብ ኃይላት ያዕቆብ ስምዖን እንድርያስ እስመ ኀልቁ በሀውከ ልቡና ዘናባል መቅሠፍት ነው። ወተነግፉ ከመ ቈጽል ለግርማ መለኮት ሰናክሬም ሰራዊቲሁ ሐዋርያት። ክርስቶስሂ ወልደ ያሬድ ምስካየ ግፉዓን አርድእት ምላእ ሕጸጽየ በዘኢየሐጽጽ በረከት። ቃለ መወድስ ዘያሬድ ካልአ ያሬድ ትፍሥሕት ወአመ ምጽአትከ አስምዓኒ ማኅተመ ቅኔ ቃለ ሕይወት።